Ndai wa grai tsawm ai san ai. Okay. All right. New Year tradition. Oh, yeah. New Year gaw he. New Year shaning nnan nhtoi gaw galoi shagu bum lung na hku rai. Last year, we did a mission peak. Now we're gonna do a little Yosemite. Lens re gaw. Micro lens re ai. Nei. Standard lens. Kai san kaw na n mai la. Kagu zoom kai law hka n mai sui sun nga. Hey. All right. မူဆောင်းက ကင်မရာမစားဘူး သူက။ ရိုက်လိုက်ပြီဆို တစ်ယောက်ယောက်နဲ့ ကွယ်လိုက်။ အကိုမြင်ရ သူပဲမြင်ရ။ ဘယ်နှခါရိုက်လိုက် သူပဲမပါဘူးဖြစ်နေ။ ဘယ်နှခါရိုက်ရိုက်။ ပြင်းနေ ပြင်းနေ။ ကြည့်လိုက် ကြည့်လိုက်။ အကိုင်းနဲ့ sorry, sorry. ခုနကမင်းကပြောတာဘာလဲမသိဘူး W3 ဆိုတာ။ ဟာ အချင်းက the post ပဲလား။ တခြား တခြားလုပ်လေ။ တော်ပြီလား။ ကြည့်လိုက် ကြည့်လိုက် ငို။ အလှရော။ အကျဲတော့မလှဘူး။ အကျဲတော့ ရိုက်တော့မြိုက်တယ် post ကမရှိတော့ဘူး။ ညမော။ Okay, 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 stop. Stop right there. Hold on, hold on, hold on. အစ အစ ပြန်စမယ်။ မဟုတ်ဘူးလေ ဗာ ကင်မရာရိုက်နေပါဆုံးက။ ဟိုဘက်ကြည့် ဟိုဘက်ကြည့်။ အတိုင်း အတိုင်း အတိုင်းနေပြီ ဟိုဘက်ကြည့်နော်။ Okay. ခဏ ခဏ ပြီးတယ်။ ခဏ။ တခြား တခြားနေ ခဏ။ တခြားရက်လေ။ အတိုင်းငြိမ် အတိုင်းငြိမ်ပဲနေ။ ဟိုကြည့်။ အတိုင်းပဲနေတော့ ခဏ။ ရပြီ။ Oi. Huh? Stay right there. Ya mai, ya mai. Mi hpe. ငို့မင်း ငါ့ကို ဟို ပေးလိုက်တော့နော်။ ဟို ဓာတ်ပုံခ။ Again. ရပြီ။ Come along. Oh, what a beauty, bro. Look at it. Look at it. This is blue and green. It is beautiful. Happy New Year. Bro, guys, Happy New Year. Happy New Year. Let's go. Let's go. How was your last night? That was amazing. Amazing, right? Come on. Now, glory be to God. For the glory of God. Amen. Amen, amen. အကုန်လုံးရဲ့ attention က မျိုးစုပါဖြစ်တော့ ဟာ အဲ့တော့ အရမ်းဆိုးပါပြီ။ For real, right? Attention က ငါ့ဆီရောက်မှာမဟုတ် ဘုရားဆီရောက်မှာ။ Oh. Bro, အရမ်းဆိုးနေပြီ၊ အရမ်းဆိုးနေပြီ။ အဲ့ဆိုတော့ ဒုံရိုက်ပေးမလား။ ကိုပြောတဲ့ဟာကို ပြန်ကြည့်နေတော့။ ရပြီ။ သံတမန်ပေါ့။ ရ။ အော် မကြည့် မကြည့် သူများကြောက်ဆောင်မှာ။ အပေါ်တက်အောင်လား။ ဟုတ်ပါ။ အပေါ်တက်အောင်။ ဒီလိုသဘောလေ၊ ဖြတ်တန်းတက်လေ။ အဲ့ဒီကနေတက်သွားရင် ဟိုရေတွက်ကြည့်နိုင်လို့ဆိုရင် ရ ဒီလား ဟိုကနေ ရေထဲဆင်းလို့ရတယ်။ ရတယ်။ ရတယ်။ ကျောက်ဆောင်တွေနဲ့ရေပါ။ ကချင်ပြည်တို့။